ཇལ་ཇི་ཝན་མི་ཤན་ལས་ཕྱོགས་ནེ་སྤེལ་ཏེ་ཨིན། གནས་ཚུལ་གཟིགས་མཁན་ལྷན་རྒྱས་ཚང་མ་ལ་ཇུ་ལེ། དེ་རིང་གནས་ཚུལ་གུན་དང་མཉམ་པོ་ང་སྒྲོལ་མ་ཚེ་རིང་། གོ་མ་ལ་གནས་ཚུལ་ཁག་ཆེ་གུན། སྔོན་ནེ་ལོ་11་ནེ་ཕར་ལ་གཙོ་གཞུང་ངི་ཕྱོགས་ནེ་བུ་མོ་གུན་ནི་ཕན་བདེ་ཕི་ཡ་འཆར་གཞི་སྣ་ཚོགས་ཤིག་ལག་ལེན་ནི་ནང་ཁྱོང་ཅིག་དང་ནོག། བུད་ཁན་ནི་ཞག་གསུམ་ནེ་ཕར་ལ་བདེ་སྐྱིད་ཚལ་ལི་དགོན་པའི་ནང་ང་ངོར་དཔོན་སློབ་རིན་པོ་ཆེ་མཆོག་གིས་གསུང་ཆོས་སལ་ལིན་ཡོད་ཁན་བོ་དེ་རིང་ནང་ཐོན་ཏེ་ནོག། ཡང་ཇུན་ནི་ཚེས་21་འཛམ་གླིང་སྤྱིའི་ནང་ནེ་ཡོ་གའི་ཞག་གི་ཚུལ་ལ་རྩི་ཅེས་ཨིན་ཁན་བོ་སྣ་ཡི་ནང་བོར་ཏེ་ཡུལ་ལི་ནང་ང་དག་ས་ཡོ་གའི་སྒྲིག་རིམ་སྣ་ཚོགས་ཤིག་འགྲུལ་ཅིག་ཡོད་དེ་ནོག། ཀ་ས་ད་གནས་ཚུལ་གུན་ཞིབ་གསལ་དང་མཉམ་པོ། སྔོན་ནེ་ལོ་11་ནེ་ཕར་ལ་གཙོ་གཞུང་ངི་སྲིད་བློན་ན་རེན་དྲ་མོ་དི་དབུ་བཞུགས་སེ་ནང་ང་བུ་མོ་གུན་ནི་ཕན་བདེ་ཕི་ཡ་སྒྲིག་རིམ་སྣ་ཚོགས་ཤིག་འགྲུལ་ལིན་ཅིག་དང་ནོག། དེ་རིང་ཡུལ་ལི་ནང་ང་བུ་མོ་བྱེ་བ་མང་པོ་ཞིག་ཁམས་བདེ་ཡོན་ཏན་དང་སྤྱི་ཚོགས་སི་གཞན་ཁག་སྣ་ཚོགས་ཤིག་གི་ནང་ང་ཕན་ཐོགས་ཆེན་མོ་ཞིག་ལེབ་ཨིན་ཅིག་དང་ནོག། प्रधानमंत्री नरेंद्र मोदी की सरकार पिछले 11 वर्षों से देश की बेटियों और महिलाओं को आत्मनिर्भर और सशक्त बनाने के लिए निरंतर कार्य कर रही है। महिलाओं की सामाजिक, शैक्षिक, स्वास्थ्य और आर्थिक विकास के लिए अनेक कल्याणकारी योजनाओं की शुरुआत की है। इन योजनाओं का उद्देश्य है महिलाओं को समान अधिकार देना, उन्हें स्वावलंबी बनाना और समाज में उनके योगदान को बढ़ाना। भारत की विकास यात्रा में महिलाओं की संपूर्ण भागीदारी में है और इसलिए हमारी माताओं बहनों की मुश्किलें कम करने पर हम जोर दे रहे हैं। इसी क्रम में भारत सरकार द्वारा महिला सम्मान बचत प्रमाण पत्र योजना की शुरुआत की गई। ये योजना विशेष रूप से महिलाओं और बालिकाओं को ध्यान में रखकर बनाई गई है, जिससे वो छोटी बचत के माध्यम से आर्थिक रूप से सशक्त बन सकें। माननीय मोदी जी, प्रधानमंत्री जी, महिलाओं का विशेष ध्यान रखते हुए एक महिला बचत सम्मान योजना मोदी जी ने स्टार्ट की, जिसमें घर में कोई भी महिला, कोई ज़रूरी नहीं कि एक ही महिला, जितनी भी महिला घर में हो, वो सभी जो है अपना अकाउंट महिला सम्मान ལ་དྭགས་གཞུང་མངའ་སྡེའི་རྒྱལ་ཡོངས་གསོ་རིག་ལྟེ་གནས་ཁང་དང་མ་ཧཱ་བོ་དྷི་ཨིན་ཊར་ནེ་ཤ་ནལ་མེ་ཌི་ཊེ་ཤན་སེན་ཊར་གུན་ནི་ཟུང་འབྲེལ་ལ་ལོ་གཞུང་ལྷན་ཚོགས་ལ་ཇུན་ནི་ཚེས་21་ཡང་ན་འཛམ་གླིང་སྤྱིའི་ནང་ནེ་ཡོ་གའི་ཞག་དང་འབྲེལ་ཏེ་སྒྲིག་རིམ་སྣ་ཚོགས་ཤིག་གྲ་སྒྲིག་མཛད་དེ་ནོག། ཙམ་ཐུབ་མི་མང་ཏེ་ནེ་ང་ཏང་ཨིན་ན་འཐུས་ཚབ་མཛད་ཅེས་ནོག། ཏེ་ནེ་ང་ཏང་སྒྲིག་རིམ་གཙོ་བོ་ཏེ་ནེ་ང་ཏང་དག་ས་ཨེར་པོར་ཊི་མདུན་ན་ཡོད་ཁན་ཨེས་ཊྲོ་ཊརཕ་སི་ཊེ་ཌི་ཡམ་ཡོད་དེ་ནོག། ཏེ་ནེ་ང་ཏང་ཚང་མ་འཛོམས་ཏེ་ཏེ་ནེ་ཡོ་གའི་ཞག་ག་ཏེ་ནེ་ང་ཏང་ཚང་མས་སྔ་ཐོག་ཆུ་ཚོད་7་ཡང་བ་ཏེ་ནེ་ཚང་མས་ཡོ་ག་མཛད་ཅེས་ནོག། ཏེ་ནེ་མཉམ་པོ་འབྲེལ་ཏེ་ཏེ་ནེ་ཏེ་སང་སྔ་ལ་ཏེ་ནེ་ཡོ་ག་ཕེས་ཊི་ཝལ་ཞུ་ཅིག་ནང་ཏེ་ནེ་ལ་དྭགས་ལ་ཏེ་ནེ་ཐོ་རེ་ཇུན་ནི་ཚེས་པ་15་ནང་བ་ཏེ་ནེ་མ་ཧཱ་བོ་དྷི་དབུ་བཞུགས་ཟེར་ན་ཏེ་ནེ་ང་ཏང་ཞག་བདུན་ཏེ་ནེ་མུ་མཐུད་དེ་ང་ཏང་ཡོ་ག་ནང་འབྲེལ་ཏེ་སོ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 ་ང་ཏང་སྒྲིག་རིམ་ནང་འཁྲུལ་ལ་མཛད་ཅེས་ནོག། གཞན་དག་ཡོ་ག་ནང་འབྲེལ་ཏེ་100 days countdown ཞུ་ཅིག་ནང་ཞག་མ་བརྒྱད་ཏེ་ནེ་ང་ཏང་ཀའུན་ཌའུན་ཡར་རྩི་ཅེས་སི་ཏེ་ནེ་འགོ་འཛུགས་ཆ་ནོག། ཏེ་ནང་འབྲེལ་ཏེ་ཏེ་ནེ་རྒྱལ་ཡོངས་གསོ་རིག་ལྟེ་གནས་ཁང་གི་ཏེ་ནེ་སྒྲིག་རིམ་མང་པོ་ཞིག་ཕུལ་པིན། ཏེ་ནེ་དང་རང་ཀ་ང་ཏང་World Environment Day པིན། ཏེ་ཞག་ནང་ཏེ་ནེ་ཧ་རིད་ཡོ་ག་ཞུ་ཅིག་ནང་ཏེ་ནེ་ཞག་གཉིས་ང་ཞའི་སྒྲིག་རིམ་ཕུལ་པིན། ཞག་གཅིག་ཏེ་ནེ་སློབ་ཕྲུག་གུན་ལ་ཏེ་ནེ་ནེ་ཅར་ཝོག་ཞུ་ཅིག་ནང་ཏེ་ནེ་ང་ཏང་རྒྱལ་ཡོངས་གསོ་རིག་ལྟེ་གནས་ཁང་ཏེ་ནེ་ཧར་བལ་གར་ཌེན་ནི་ཀ་ཏེ་ནེ་སྐུལ་ཁག་ཆེ་ཆེ་ཚང་མ་ཕྲུ་གུ་ཚང་མ་ཏེ་ནེ་ལ་དྭགས་སུ་ཡོད་ཁན་ནི་ཏེ་ནེ་ང་ཏང་འོ་སྨན་ནང་རྩ་ཤིང་ནགས་ཚལ་ངོ་ནེ་སྐོར་ལ་ཏེ་ནེ་ངོ་སྤྲོད་བཏང་པིན། ཏེ་ནེ་དང་ཏེ་ནེ་དགེ་སློང་སངས་རྒྱས་ཟེར་ན་ཁོང་ཏེ་ནེ་ཡོ་ག་ཨེ་ཝར་ཌི་ཞུས་ཏེ་ནོག། ཏེ་ནེ་ཁོང་ནེ་དབུ་བཞུགས་ཟེར་ན་ཏེ་ནེ་ཆེ་ཆེ་གེ་ཤི་གེ་ཏེ་ནེ་པོ་ཧ་རིད་ཡོ་ག་ཞུ་ཅིག་ནང་ཏེ་ནེ་ང་ཏང་ལྕང་མ་ཚུགས་ཅེས་ནང་ཏེ་ནེ་ངོ་མ་ངོ་ཐབས་ཅེས་ཏེ་ནེ་ལས་རིམ་ཞིག་འགོ་འཛུགས་ཅོས་པིན། ཏེ་ནེ་མི་མང་ལྷན་རྒྱས་ལ་ཞུ་བ་ཏེ་ན་ཨིན། ཏེ་ནེ་མང་ཆེ་བོ་ང་ཏང་ཨེ་ཀིས་ཇུན་ལ་ཙམ་ཐུབ་ཐུབ་ཡུལ་ཚང་མ་ནེ་མི་གུན་འཛོམས་ཏེ་ང་ཏང་ཨེས་ཊྲོ་ཊརཕ་སི་ཊེ་ཌི་ཡམ་མི་ཀ་ཡོ་ག་མཛད་ཅེས་ནོག། ཚང་མ་ཆེ་ཆེ་གེ་ཞེས་ནང་ངེམ་པོ་ངར་ཤུགས་ནང་ངེམ་པོ་ཐུགས་སེ་མཛད། ཇུན་ནི་ཚེས་21་ཡང་ན་འཛམ་གླིང་སྤྱིའི་ནང་ནེ་ཡོ་གའི་ཞག་པོ་ཉིན་མོ་ཨ་ལེབ་ཅེས་པ་གཟིགས་ཏེ་དག་ས་ཡུལ་ལི་ནང་ང་ཡོ་ག་དང་འབྲེལ་ཏེ་སྒྲིག་རིམ་སྣ་ཚོགས་ཤིག་འགྲུལ་ལིན་ཅིག་དང་ཨིན་ནོག། ཡང་ཡོ་གའི་ཕན་ཐོགས་པོ་ལུས་དང་སེམས་གཉིས་ཀོའི་ཕི་ཡ་ཡོད་ཁན་བོ་ཧ་གོ་ལིན་ཅིག་དང་ཨིན་ནོག། योग प्राचीन भारतीय ज्ञान है, जीवन जीने की कला है, स्वस्थ जीवन का विज्ञान है, या ये कहें कि जीवन दर्शन है। वर्तमान युग में स्वास्थ्य के लिए कई खतरे बढ़ गए हैं, इसलिए आवश्यक है कि योग को अपने जीवन में सम्मिलित किया जाए। योग हमारे जीवन से जुड़े भौतिक, मानसिक, भावनात्मक, आत्मिक और आध्यात्मिक सभी पहलुओं पर काम करता है। योग शारीरिक स्वास्थ्य के साथ-साथ मानसिक स्वास्थ्य के लिए भी आवश्यक है। योग में स्वास्थ्य का अर्थ न तो तन से है और न ही मन से। स्वास्थ्य का अर्थ है ऊर्जा के काम करने के तरीके से। यदि व्यक्ति के शरीर में ऊर्जा संतुलित रहती है और उसका पूर्ण प्रवाह रहता है, तो व्यक्ति का स्थूल शरीर और मानसिक रूप से भी स्वास्थ्य ठीक रहता है। योग करने के कई स्वास्थ्य लाभ हैं। नियमित रूप से योगिक क्रियाओं, प्राणायाम और ध्यान का अभ्यास करने से शरीर में ऊर्जा का प्रवाह बेहतर होता है, प्रतिरोधक क्षमता मजबूत होती है। ध्यान केंद्रित करने में उपयोगी है योग। आंतरिक शक्ति प्रदान करता है, अच्छी और गहरी नींद में सहायक है, मन शांत करने और एकाग्रता को बढ़ाने में उपयोगी है। योग बीमारियों ངོར་དཔོན་སློབ་ཤེས་འཇོན་ལྟེ་གནས་ཁང་ངི་གྲ་སྒྲིག་མཛད་དེ་སྔོན་ནེ་ཞག་གསུམ་ནེ་ཕར་ལ་བདེ་སྐྱིད་ཚལ་ལི་དགོན་པའི་ནང་ང་སྐྱབས་རྗེ་ངོར་དཔོན་སློབ་རིན་པོ་ཆེ་མཆོག་གིས་མི་མང་ཀུན་ལ་ཚོགས་གཉིས་བསགས་ཅེས་དང་སྒྲིབ་གཉིས་སྦྱང་ཅེས་སི་ཕི་ཡ་མཎྜལ་བསགས་ཀྱིན་ཡོད་མཁན་བོ་དེ་རིང་དང་ཐོན་ཏེ་ནོག། ཞག་གསུམ་མི་རིང་ང་མཎྜལ་ད་བསགས་སྒྲུབ་མཛད་དེ་ཏེ་ནེ་ཉིན་མཐའ་མའི་རིང་དེ་ལ་ཏེ་ནེ་ང་ཏང་ད་ས་ག་ཟླ་བའི་དུས་ལ་ད་མཎྜལ་གཙོ་བོ་དེ་ང་ཏང་ས་ག་ཟླ་བའི་དུས་དེ་ལ་ཏེ་ནེ་ང་ཏང་ད་ཚེས་བཟང་དུས་བཟང་ཟླ་བཟང་ཟེར་ར་ཙོགས་ཨིན་པ་སང་ཏེ་སོང་པ་སང་ང་ཞེ་ཚོགས་གཉིས་བསགས་ཅེས་སྒྲིབ་པ་སྦྱང་ཅེས་ཟེར་བའི་མཎྜལ་བསགས་ཅེས་ཟེར་ཏེ་ནེ་ང་ཞེ་ཚོགས་པའི་བརྒྱུད་དེ་ཟུག་ཞིག་བོར་ཏེ་པིན། ཏེ་ནེ་ཏེ་དེ་རིང་དང་ལེགས་པར་གྲུབ་སྟེ་ཏེ་ནེ་ཉིན་མཐའ་མའི་རིང་དེ་ལ་ཏེ་ནེ་ཚེ་ལྷ་རྣམ་གསུམ་གྱི་སྒོ་ནེ་ཏེ་ནེ་ཚེ་དབང་ད་ཏེ་ཟུག་ང་ཞེ་འདོན་པིན། ཏེ་བོ་འདོན་དགོས་ཤེས་སི་དམིགས་ཡུལ་དེ་ཅི་ནོག་ཞུས་ན་སྤྱིར་བཏང་ཏེ་ནེ་ཚེ་དབང་རིགས་མ་མང་པོ་ཡོད་པའི་ནང་ལ་དྭགས་ནང་ལ་ད་ང་ཏང་ཚེ་ལྷ་རྣམ་གསུམ་དབང་དེ་དག་ས་ཚུགས་པའི་འདོན་མཁན་དཀོན་མོ་ཅིག་ཙོགས་ཤིག་མ་ནེ་ད་ཏེ་ང་ལ་འདོན་ཏེ་ཡོད་འགྲོ་བསམ་མ་རག། ཨིན་ན་ཡང་ད་ང་རང་གི་ཕྱོགས་ནེ་ཏེ་ནེ་དཀོན་ན་རིག་འདུག། ད་ཨི་བོ་ཚེ་ལྷ་རྣམ་གསུམ་དེ་མི་མང་ཀུན་ལ་ཏེ་ནེ་ད་ལོ་དམིགས་བསལ་བཅོས་ཏེ་ཕུལ་ན་ཏེ་ནེ་ད་དུས་རྒྱུན་དུ་ང་ཏང་ཚེ་ཏེ་ནེ་ལྷ་ཏེ་ནེ་ཚེ་དཔག་མེད་ཏེ་ན་ཙོགས་ལ་ཏེ་ནེ་ང་ཏང་རྣམ་རྒྱལ་མ་ཏེ་ན་ཙོགས་ལ་ང་ཏང་རྗེ་བཙུན་སྒྲོལ་མ་དཀར་མོ་ཏེ་གསུམ་ཟུང་དུ་འབྲེལ་བའམ་གཅིག་སྒྲིལ་དུ་བཅོས་པའི་གི་ཏེ་ནེ་དབང་དེ་ཏེ་ནེ་དེ་རིང་ཚང་མ་སོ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 ་མ་ཡིན་པར་ཏེ་ནེ་གསུམ་ཀ་གཅིག་སྒྲིལ་ལ་ཡང་ན་ཟུང་འབྲེལ་ཟེར་མ་ནོག། ཏེ་གི་དབང་དེ་ཏེ་ནེ་དེ་རིང་ང་ཚོ་ཕུལ་ཏེ་ཏེ་བོ་དམིགས་ཡུལ་དེ་གཙོ་བོ་དེ་ངས་ཏེ་ནེ་ད་ལོ་ལོ་ནག་ཟེར་ན་ད་ཏེ་ཟུག་ཞིག་ཨིན་པ་ལ་ཏེ་ནེ་མི་ཐམས་ཅད་དེ་ཚེ་ལ་བར་དུ་གཅོད་པ་ཐམས་ཅད་མ་མང་པོ་དག་ས་ཚུགས་པ་ཡོངས་ཏེ་ནོག། ད་ཡོང་ཅེས་ཤར་ནས་ད་ཁ་ཤས་ཀྱི་ན་ད་རུང་ཡོང་ཅེས་ཟེར་ཡོད་འགྲོ་བསམ་རག། ཡིན་ན་ཡང་ད་ཚེ་ལྷ་རྣམ་གསུམ་གྱི་དབང་འདི་ལ་བརྟེན་ནས་ཏེ་ནེ་ཚེ་རིང་དུ་མ་འཕེལ་ན་ཡང་ཏེ་ནེ་དུས་མ་ཡིན་པའི་འཆི་བའི་བར་ཆད་མ་མང་པོ་ཡོད་དེ་ནོག། ཏེ་ཐམས་ཅད་དེ་ཏན་ཏན། སྐྱབས་རྗེ་ལྡན་མ་ཀླུ་ཆས་རིན་པོ་ཆེའི་ཡང་སྲིད་མཆོག་སྤྲུལ་རིན་པོ་ཆེ་རྗེ་བཙུན་བསྟན་འཛིན་ཆོས་དབྱིངས་མཆོག་དེ་རིང་གླེ་ནས་ངེ་ཐེག་མཆོག་གླིང་ང་ཕེབས་ཏེ་ནོག། ཡང་ཐོ་རེས་རིན་པོ་ཆེ་མཆོག་དང་སྒོ་མང་མཁན་ཟུར་རིན་པོ་ཆེ་རྗེ་བཙུན་བློ་བཟང་རྒྱལ་མཚན་མཆོག་རྣམ་གཉིས་སི་དབུ་བཞུགས་སི་ནང་ང་ལི་ཀིར་དགོན་པ་དང་རི་རྫོང་དགོན་པའི་དགེ་འདུན་དང་ཅུ་ལི་ཅན་བཙུན་དགོན་ཆོས་གླིང་ངི་བཙུན་མ་ཀུན་ཕེབས་ཏེ་སྟོན་པའི་སྐུའི་མདུན་ལ་བཀྲ་ཤིས་རབ་གནས་དང་རི་རྫོང་ཁྲི་ཟུར་རིན་པོ་ཆེའི་ཡང་སྲིད་མྱུར་བྱོན་ནི་ཕིའ་འཇམ་དཔལ་མཚན་བརྗོད་དང་མྱུར་བྱོན་གསོལ་འདེབས་དང་ཀླུ་ཆས་རིན་པོ་ཆེའི་ཡང་སྲིད་མཆོག་སྤྲུལ་ལི་ཞབས་བརྟན་གསོལ་འདེབས་སྒྲུབ་པ་མཛད་ཅེས་ཨིན་ནོག། ཀར་ག་ནི་ཆི་བྲ་ས་ཏོ་ཁི་ར་པུ་ལུ་དང་བར་མ་ཀུན་ནི་ནང་ང་བིག་སིད་ཀྲི་ཤི་སངྐལཔ་ཨ་བྷི་ཡཱན་ལས་འགུལ་ཀེ་ཝི་ཀེ་ཉོ་མའི་ཕྱོགས་ནས་ཌོག་ཊར་ཕུན་ཚོགས་དོན་གྲུབ་བི་དབུ་བཞུགས་སེ་ནང་ང་ཧྲུལ་ལ་མཛད་དེ་ནོག། འི་སྐབས་དུད་འགྲོ་སྲལ་སྐྱོང་སལ་མཁན་ཀུན་ནས་གཡག་འབྲི་ཀ་ནས་ཐོན་མཁན་ཅ་ལག་ཀུན་ནི་ཁྲོམ་སེ་ཡར་རྒྱས་བཏང་ཅེས་དང་གཡག་སྲལ་སྐྱོང་བཏང་ཅེས་སེ་ནང་ང་རོགས་དགོས་ཤེས་ཡོད་མཁན་ཀུན་ནི་སྐོར་ལ་ཤད་མཛད། ལ་དྭགས་སི་ནང་ང་དེབ་ཀློག་ཅེས་སི་རྙོགས་སལ་ཅེས་སི་དམིགས་གཞི་དང་མཉམ་པོ་ལ་དྭགས་རའི་ཊརས་ཀ་ལབ་བིས་འཛོམས་ཀློག་ཞུ་མཁན་ནི་སྒྲིག་རིམ་ཞིག་འགོ་འཛུགས་མཛད་དེ་ནོག། འི་སྒྲིག་རིམ་བརྒྱུད་དེ་གླེ་ཁྲོམ་སི་ནང་ང་མི་མང་ཀུན་ལ་དེབ་སིལ་ཅེས་སི་སྤྲོ་བ་སྐྱེ་ཅེས་སི་ཕིའ་སྒྲིག་རིམ་ཚར་གཉིས་མཛད་དེ་ཨིན་པིན། ཨིན་ན་ཙོགས་སི་སྒྲིག་རིམ་ཞིག་ལ་དྭགས་རའི་ཊར་ཀ་ལབ་སི་དེ་རིང་ཀར་གིལ་ལི་ནང་ང་བོར་ཏེ་ནོག། དེ་རིང་ནུབ་རའི་ཧུན་དར་རི་སེན་ཌིའུན་སི་ཀ་དམག་མིའི་ཨོ་པ་རེ་ཤན་སད་བྷ་ནའི་འཆར་གཞིའི་ནང་ལོགས་ཀ་ནུབ་ར་ཨར་ཅི་རི་ཨེ་སོ་སི་ཨེ་ཤན་ནི་ཟུང་འབྲེལ་ལ་མདའ་འཕངས་སི་འགྲན་བསྡུར་ཞིག་གི་གྲ་སྒྲིག་མཛད་དེ་ནོག། འི་མདའ་འཕངས་སི་འགྲན་བསྡུར་རི་ནང་ང་བུ་ཚ་དང་བུ་མོའི་ཊིམ་20འི་ཁག་ལེན་ན་མཛད་དེ་རི་ཀརਵ་ཊྲེ་ཌི་ཤ་ནལ་དང་ཨིན་ཌི་ཡན་ཨར་ཅི་རི་ཁག་ཀུན་ནི་ནང་ང་རང་རང་ངི་རྩལ་ཀུན་སྟན་ན་མཛད་དེ་ནོག། ཡང་འི་སྐབས་སི་ཡ་ཅན་བྲི་གེ་ཌི་ཀོ་མཱན་ཌར་བྲི་གེ་ཌི་ཡར་བི་ཨེས་ས་ལ་རི་ཡ་སྐུ་མགྲོན་གཙོའི་ཚུལ་ལ་བཞུགས་ཏེ་ཡོད་པིན། རྡ་ར་སའི་དམག་མི་གུཌ་ཝིལ་སློབ་གྲྭ་ཁང་ངི་སློབ་ཕྲུག་16དང་དགེ་རྒན་གཉིས་ཀར་གིལ་ལི་དམག་འཐབ་སི་གཙོ་གནས་སི་ཁ་ནས་ཕྱག་དར་སྟན་ཏེ་རྒྱ་གར་རི་ཤེས་ཡོན་ལྟ་སྐོར་ལ་ལམ་བཅུག་སྟེ་ནོག། འི་སྐབས་འི་སློབ་ཕྲུག་ཀུན་ནི་སྡེས་རྒྱལ་རབས་སི་གནས་ས་མང་པོ་ཞིག་གི་གཟིགས་སྐོར་མཛད་ཅེས་དང་མཉམ་པོ་སྲིད་འཛིན་དྲོ་པ་ཏི་མུར་མུ་དང་མཉམ་པོ་ཐུག་ག་མཛད་ཅེས་ནོག། བྷ་ར་ཏི་ཡ་ཇན་ཏ་པར་ཊི་ཨེམ་པི་ར་བི་ཤང་ཀར་པྲ་སཱད་དི་དབུ་བཞུགས་སི་ནང་ང་སྲིད་བྱུས་སི་སྡེ་སྣ་ཚོགས་སི་ཨེམ་པི་ཀུན་ནི་ཐུགས་སྡེ་ཞིག་ཡུ་རོབ་བི་ཡུལ་ཁག་དྲུག་གི་གཟིགས་སྐོར་མཛད་དེ་འི་ཡུལ་ཀུན་དང་རྒྱ་གར་རི་མཛའ་འབྲེལ་བརྟན་པོ་མཛད་ཅེས་དང་བསྟན་བཤིག་གི་རྒྱབ་འགལ་ལ་རྒྱ་གར་རི་བསམ་ཚུལ་འི་ཡུལ་ཀུན་ནི་མདུན་ལ་བོར་ཏེ་རང་ཡུལ་ལ་ལོག་སྟེ་སླེབས་ཏེ་ནོག། ཡང་འི་ཡུལ་ཚང་མས་ཉེ་ཐུབ་པེ་ཧལ་གམ་མི་ནང་ང་ཉེས་མེད་སྐོར་གཡེང་པ་ཀུན་ནི་ཁ་བསྟན་བཤིག་གི་དཔུང་རྒོལ་ཆ་ཅེས་སི་ཁ་མ་འབེབས་དྲགས་བཅོས་ཏེ་ནོག། और जिस उद्देश्य से हम लोग को भेजा गया था, we saw a great convergence, be it England, be it Germany, be it Copenhagen, be it Germany और even in Brussels, हम लोग यूरोपियन पार्लियामेंट में भी गए और हर जगह एक स्वर से इसकी आलोचना हुई। Chief of the Army Staff General Upendra Dwivedi Uttarakhand Garhwal ལི་ནང་ང་ཡོད་མཁན་དམག་མི་གཙོ་གནས་ཀུན་ནི་གཟིགས་སྐོར་མཛད་དེ་དམག་མི་ཁྱོག་ཐོང་ཀུན་དང་མཉམ་པོ་ཞལ་ཕྲད་མཛད་དེ་ནོག། འི་སྐབས་ཁོང་ངིས་ཇོ་ཏིར་མ་ཐི་ནང་ང་ཨའི་བེགས་ཏ་ར་ན་88.4 FM community radio station ནི་འགོ་འཛུགས་རྟེན་འབྲེལ་མཛད་དེ་ནོག། མོང་གོ་ལི་ཨུ་ལན་བ་ཊ་རི་སྤེ་ཤལ་ཕོར་སེས་ཊྲེ་ནིང་སེན་ཊར་རི་ཀ་རྒྱ་གར་དང་མོང་གོ་ལི་ཡའི་ཟུང་འབྲེལ་ལ་དམག་མིའི་སྦྱོང་བརྡར་ནོ་མེ་ཌིག་ཨེ་ལི་ཕེན་ཊ་ཐེངས་17པ་འགྲུལ་ཡོད་དེ་ནོག། འི་ཇོའིན་ཊ་ཨེག་སར་སའིས་པོ་ཡུལ་གཉིས་ཀོའི་སྲུང་སྐྱོབ་པའི་ཁྱོག་ཐོང་ཀུན་ནི་རྩལ་སྐྱེད་ལ་ཁྱོང་ཅེས་སི་དམིགས་གཞི་དང་མཉམ་པོ་མཛད་དེ་ནོག། རྒྱ་གར་རང་དབང་ཅན་ཡུལ་ཞིག་གྱུར་ཏེ་ལོ་77ནི་སྟིང་ནས་མ་ཧཱ་རཱཤ་ཊྲའི་ཀ་ཏེ་ཇ་རི་སྒམ་ཡུལ་ལི་ནང་ང་དང་པོ་རང་གཞུང་ངི་ཕྱོགས་ནས་སྐྱེལ་འདྲེན་ནི་བས་སི་གྲ་སྒྲིག་མཛད་ཉན་ཏེ་ནོག། འི་སྐྱེལ་འདྲེན་ནི་ཞབས་ཏོག་པའི་ཁ་ནས་ཧ་ལམ་སྒམ་ཡུལ་30ཞིག་ག་ཕན་ཐོགས་སླེབ་ཅེས་སི་ཚོད་དེ་ནོག། जिनमें चांदगांव, धनौरा, पेंड्री, मरूमगांव, धरेखेड़ा और खुद कटेझरी शामिल है। ये बस दिन में दो बार गढ़चिरौली से कटेझरी के लिए चलती है। छत्तीसगढ़ सीमा से सटे इस जिले को लंबे समय तक नक्सल हिंसा और पिछड़ेपन से जोड़ा जाता रहा है, लेकिन अब हालात बदल रहे हैं। धनौरा तहसील का ये आदिवासी बहुल गांव, जहां कभी सरकारी वाहन जाने से भी डरते थे, अब बस की आवाज से गुलजार हो रहा है। མངའ་སྡེའི་གནམ་ལས་ལས་ཁུངས་སི་ཕྱོགས་ནས་སྤེལ་མཁན་ནང་བཞིན་ཡོང་ཅེས་ཅན་ནི་བདུན་ཕྲག་གཅིག་པོ་ལ་དྭགས་སི་ནང་ང་གནམ་ཐང་སྟེ་ལུས་ཤེས་སི་ཚོད་བཅོས་ཏེ་ཡོད་དེ་ནོག། ག་ས་ད་གནས་ཚུལ་ཁག་ཆེ་ཀུན་ཡང་ལྡབས་ཏེ་སྔོན་ནས་ལོ་11ནས་ཕར་ལ་གཙོ་གཞུང་གི་ཕྱོགས་ནས་བུ་མོ་ཀུན་ནི་ཕན་བདེ་ཕིའ་འཆར་གཞི་སྣ་ཚོགས་ཤིག་ལག་ལེན་ནི་ནང་ཁྱོང་ངིན་ཅིག་བཏང་ངེ་ནོག། བུདྡྷ་ག་ནས་ཞག་གསུམ་ནས་ཕར་ལ་བདེ་སྐྱིད་ཚལ་ལི་དགོན་པའི་ནང་ང་ངོར་དཔོན་སློབ་རིན་པོ་ཆེ་མཆོག་གིས་གསུང་ཆོས་སལ་ལིན་ཡོད་མཁན་པོ་དེ་རིང་ནང་ཐོན་ཏེ་ནོག། ཡང་ཇུན་ནི་ཚེས་21འཛམ་གླིང་སྤྱིའི་ཟླ་ནས་ཡོ་གའི་ཞག་གི་ཚུལ་ལ་རྩི་ཅེས་ཨིན་མཁན་པོ་སྣང་ངེ་ན་བོར་ཏེ་ཡུལ་ལི་ནང་ང་དག་ས་ཡོ་གའི་སྒྲིག་རིམ་སྣ་ཚོགས་ཤིག་འགྲུལ་ལིན་ཡོད་དེ་ནོག། ཨིན་ན་བོ་དང་མཉམ་པོ་ཕི་ཏོ་གནས་ཚུལ་དང་ང་དགོངས་པ་སལ་ལ་མཛད། ཇུ་ལེ།